ନନ୍ଦ। ଇଟା କେନ୍ ଗାଁ ଅଛି? ଚନ୍ଦନ ଭାଟି, ଚନ୍ଦନ ଭାଟି। ଡୁଙ୍ଗରିପାଲି। ଇ ଡୁଙ୍ଗରିପାଲିର ବନ୍ଧାକୁବି ହୋ ସୁଦନ, ଡୁଙ୍ଗରିପାଲିର ବନ୍ଧାକୁବି। ଡୁଙ୍ଗରିପାଲିର ବନ୍ଧାକୁବି ହୋ ସୁଜନ, ଡୁଙ୍ଗରିପାଲିର ବନ୍ଧାକୁବି। 5000 ଟଙ୍କା ଦେଲେ ବାବୁକେ। 5000, 5000 ଦେଲେ। ଓ ବାବୁକେ ଦେଲେ। ଡୁମ୍, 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 ଡୁମ୍। ନହେଲେ ଆମର ସାଙ୍ଗେ ନେଇ ଯିବି ହୋ ସୁଜନ, ଆମର ସାଙ୍ଗେ ନେଇ ଯିବି। ନି ହେଲେ ଆମର ସାଙ୍ଗେ ନେଇ ଯିମୁ ହୋ ସୁଜନ, କୃଷ୍ଣ କୃଷ୍ଣ ବଳରାମ। ବାବୁ ସମ୍ବଲପୁରୀ ସାର୍ଟ ପିନ୍ଧିଛନ୍, ତାର ଦାଦି ସମ୍ବଲପୁରୀ ସାର୍ଟ ପିନ୍ଧିଛନ୍, ତାଙ୍କର ସବୁ ସମ୍ବଲପୁରୀ ସାର୍ଟ ମାନେ। ଯେ ଶୁନୁଛ ଗୋ ମାଇ। ଇଟା ଖାଲି ମା ବାପାକେ 5000 ଟଙ୍କା ଲାଗଲା ଜନ୍ମ। ମା ବାପା 5000 ଟଙ୍କା ଦେବେ। ଯେନ୍ ଆଡ଼େ ଥିଲେ ବି ମା, ମୋର ନାତି, ମୋର ଧନ, ମୋର ସୁନା ବୋଲବେ, ଠୁଣିକେ ଧରବେ ଆର୍ ଅଜା ଆଇ ଚୁମା ଦେବେ। ଏବେ ଅଜା ଆଇକେ ଟିକେ ଡାକା ଯାଉ। ହୋ, ଯଦି ବାବୁ ରାଇ ଅଜା ଥିବ ହୋ ସୁଜନ, ବାବୁ ରାଇ ଅଜା ଥିବ। ଯଦି ବାବୁ ରାଇ ଅଜା ଥିବ ହୋ ସୁଜନ, ବାବୁ ରାଇ ଅଜା ଥିବ। ଆର୍ 3000 ଟଙ୍କା ଦେଲେ ନାତିକୁ ନେବ। 3000 ଟଙ୍କା ଦେଲେ ନାତିକୁ ନେବ, ନାତିକୁ ନେବ। ଆମେ ତିନ୍ କରି ପାଞ୍ଚ ବୋଲୁଥିଲୁ ଯେ କନସେସନ କରିଦେନୁ 2000। ହେଟା ବୋଇଲେ ମା ବାପା ପାଞ୍ଚ। ଆରୁ ଇଟା ଶୁଣ, ଇନେ ଅଜା 3000 ଆରୁ ଆଇ ମିଶିକରି 2000, 5000 ନାଇଁ ହେବା? ହେଟା ତ। ଶିବ ମନ୍ଦିରେ ଲାଗିବ, ମନ୍ଦିରେ ଭୋଗ ଲାଗିବ। ମନ୍ଦିରେ ଭୋଗ ଲାଗିବ ହୋ ସୁଜନ, ମନ୍ଦିରେ ଭୋଗ ଲାଗିବ। ହଉରେ! ବାବୁର ବାପା ବାଟର ଆଇ ଅଜା 5000 ଟଙ୍କା ଧରିକରି ଆସବେ, ଆଇ ଆର୍ ଅଜା ମିଶିକରି। ହଁ, ଆର୍ ତାର ମା ବାଟର ଆଇ ଅଜା ବି, ତାର ମାମୁ ଆଇ ଅଜା ଅଛନ୍ କି ନାଇଁ? 500-500। 500-500 କାଣା ଗୋ? ଝି ନାତି ସ୍ୱର୍ଗବତୀ ବୋଲସି। ଆର୍ ଗୁଟେ କଥା ଗୋ ମାଇ, ଯେତେବେଲେ ବାବୁ ଆମର ଏନ୍ତା ଯୌବନ ଅବସ୍ଥା ହେଇଯିବା, ବାବୁକେ ଯେତେବେଲେ ବିହା କରବା ଲାଗି ଗଲେ, ମାମୁ ନନା ଘରନୁ ହଳଦୀ ତେଲ ନି ଆନଲେ ବିହା କରି ନି ପାର। ମାମୁ ନନାକେ ଟିକେ ଡାକ। ମାମୁ ନନା ହୁସିଆର ହେବେ, ମୁଇଁ ଡାକମି ମାମୁ ନନାକେ। ଇ ଘନାରେ ଭାଜିଲୁ ଚନା। ହୋ, ହୋ, ହୋ। ଘନାରେ ଭାଜିଲୁ ଚନା, ଯେତେ ଅଛ ବାବୁ ସତେ ଗୋ ମାମୁଆ ନନା। ତୁମର ଭଞ୍ଜା ପଡ଼ିଛେ ଗହନା ଗୋ ମାମୁଆ ନନା। ତମକୁ 1000 ଟଙ୍କା ଜରିମାନା ଗୋ ମାମୁଆ ନନା। ଏବେ ବାବୁ ନନା ମାମୁ 1000 ଟଙ୍କା ଧରିକରି ଆସବେ। ଯେତେ ଅଛ ସମସ୍ତେ 1000-1000 ଆନବେ। ଏବେ ମଶା ମାଉସୀକେ ଡାକମା। ମଶା ମାଉସୀ। ଆହା, ଡଙ୍ଗର ଚଢ଼ିଲି, ପର୍ବତ ଚଢ଼ିଲି, ମାରିଲି କରୋନା ବାଉଁଶ। ମଶା ମାଉସୀ ବେଲା ମେସି ମାନେ ଟିକେ ହୁସିଆର ହଉଛନ୍ ଗୋ। ହୁସିଆର ହଉଛନ୍ ନି କେଁ? ହଁ। ଆହା, ଡଙ୍ଗର ଚଢ଼ିଲି, ପର୍ବତ ଚଢ଼ିଲି, ମାରିଲି କରୋନା ବାଉଁଶ। ଆର୍ ମଶା ମାସି, ତୁମେ କେନେ ଲୁକି ଅଛ? ଜଲଦି ଜଲଦି କରି ଆସ। ତମେ 500 ଟଙ୍କା ଧରି ଆସ, ଆର୍ ବାଉଁଶ ଲେମାଉ ରସ। ତମକୁ ପିଏଇ ଦେମୁ ମହୁ ରସ, ଆର୍ ବାଉଁଶ ଲେମାଉ ରସ। ଏ ଲେ ଲେ ଲେ। ଲେ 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 ଲେ। ଗଡ଼ିଆ ଉପରେ ଗରୁ। ଗଡ଼ିଆ ଉପରେ ଗରୁ। ଏବେ ଆସ ବାବୁର ବଡ଼ମାର ବଡ଼ୁ। ଏବେ ଆସ ବାବୁର ବଡ଼ମାର ବଡ଼ୁ। ବାବୁର ନାମେ 500 ଟଙ୍କା ପଡ଼ୁ ରେ ଚପରାତି। ଆମେ ଖାଇ ଯିମୁ ଖଇ ଲଡୁ ରେ ଚପରାତି। ବାବୁର କକା କାକିକେ ଭାଇ ବି ଡାକ। ଏମନଙ୍କର ମନକେ ଦୁଃଖ। ଇକିଆ ଫୁଲ ସଙ୍ଗାତରେ ଧନ ବାରିରେ ବୁଲିଲୁ ମକା। ସତେ ଗୋ ବାରିରେ ବୁଲିଲୁ ମକା। ଏବେ ଆସ ବାବୁର କାକି ଯେ କକା। ଏ ଯେତେ ଅଛ ବାବୁର କାକି ଆର କକା। କିଆ ଫୁଲ ସଙ୍ଗାତରେ ଧନ 500 ଟଙ୍କା ଦେବ ଯେ ପକ୍କା। ତ ଯେତେ ବାବୁ ସମସ୍ତେ କକା, କାକି, ମଉସା, ମାଉସୀ, ବଡୁ, ବଡ଼ମା, ଅଜା, ଆଈ, ନନା, ମାମୁଁ, ସମସ୍ତଙ୍କୁ ଡାକା ଗଲା। ରୁଙ୍ଗା, ରୁଙ୍ଗି, ସୁଙ୍ଗା, ସୁଙ୍ଗି, ମିତ, ସମସ୍ତେ ଆସନ୍। ଇତାଲ ପତ୍ର ଖର ଖର। ଜଲଦି ଆସି ଆମକୁ ବି। ସବେ, ହ୍ୟାଲୋ, ଶୁଣ, ଇ ବାହାରୁ ଆମେ ବାହାର ନିଆ ଲୋକ ନାଇଁ, ସେ ତୁମର ଘରର ଲୋକ ହେ। ଘର ଭିତରକେ ଆସବ, ଦାନ ଦକ୍ଷିଣା। ସମସ୍ତେ ଭିତରକେ ଆସ, ଯେ ଯେ ଦାନ ଦକ୍ଷିଣା କରବ। ଆଉ ଫଟୋ ଫୁଟା ଟିକେ ହେବ, ୟୁଟ୍ୟୁବରେ ଆସବା ତମର ଫଟୋ, ଦାନ ଦକ୍ଷିଣା କରିକରି ନେବ। ଆରେ ବାବୁ, ତୁଇ ମତେ ଟୁପି ଆହା, ଡେରି ଆଉ ନାଇଁ କର, ବେଗ ବେଗ ଆସି ନିଅ କୁମର ବଉଲ ଲୋ। ବଉଲ ଲୋ, ବଉଲ ଲୋ। ଆମକୁ ଯିବାର ଅଛେ ଆମର ଘର ବଉଲ ଲୋ। ଆଗ ଦେଇଥିଲେ ନିଶ୍ଚୟ ପାଇ ପଡ଼ିଆ ଭୂମି ଗୋ ଧନ ଚରଇ ବଉଲ ଲୋ। ବଉଲ ଲୋ, ବଉଲ ଲୋ। ସତେ ଶାସ୍ତ୍ର ମଧ୍ୟେ ଅଛି ରହି ବଉଲ ଲୋ। ଝାଏଁ ଝାଏଁ କରି ସମସ୍ତେ ପଲେଇ ଆସ। ବାବୁର ବାପା ମା ପ୍ରଥମରେ ଆସ, ତାପରେ ଅଜା ଆଈ, କକା କାକି, ନନା ମାମୁଁ, ସବୁ କିଛି ସମସ୍ତେ ଆସ, ଯେତେ ଲୋକ ବାକ ଅଛ। ନିଆ, ନିଆ ଆସ ନା କେ? ନାଇଁ ରେ, ଦେଖ। ଦେଖ, ନେଇ ନି ଆସ ନା ବୋଲେ ଆମେ ଘରକେ ନଉଛୁ ଆମର ଗାଁ। ଚାଲ। ନନି, ଅମୁଲ ପକେଟ ଗୋଟେ ଘିନି ଆନୁ। ଅମୁଲ ପକେଟ ଘିନି ଆନୁ। ଆଉଛନ୍, ଆଉଛନ୍। ହଁ, ତାଙ୍କ, ତମେ କାଁ ଲାଗି? ଅଜା ଆଉ ଆଈ, ନାଇଁ ଗୋ? ଆସ, ଆସ, ଆସ। କେତେ ଟଙ୍କା ଦେବ ଯେ ଆମେ ହଁ, ୟୁଟ୍ୟୁବ ଚାଲିଛି, ୟୁଟ୍ୟୁବ। ଅଜା ଆଈ 5000। ଅଜା ଆଈ କେତେ ଦାନ ଦକ୍ଷିଣା କରୁଛ କର। ଏଟା ତ ମାମୁଁ ଆଈ ଅଜା ବି ତ ହେବେ। ସମସ୍ତେ ଡାକା ହେଇଛେ, ଆସବେ ନ। ଦକ୍ଷିଣା କର, ଦାନ ଦକ୍ଷିଣା କର। ତମେ କାଁ ଲାଗି? ଅଜା ଆଇ। ଅଜା ଆଇ, ବାପା ଘର ଆଡ଼ରଟା କି ମା ଘର ଆଡ଼ରଟା? ବାପା ଘର ଆଡ଼ରଟା? କେତେ ଦେଲେ? 500। 5000ରୁ 500 ହେଇଗଲା। ଆରୁ ଶୂନ ଦୁଇଟା କମିଗଲା। 500 ଭାରତ ମୁଦ୍ରା ପ୍ରଦାନ କରିଛନ୍ତି, ତାଙ୍କ ଗୃହରେ ମା କୋଟିଏ ସମ୍ପତ୍ତି ପ୍ରଦାନ କରନ୍ତୁ ଏକ। ହଁ, ହଁ। ତାଙ୍କର ନନା ମାମୁଁ। ତୁମେ କାଇଁ ଲାଗସ ବାବୁର? ମା ତ ପଛେ ଆସେ, ମା। ମା ବାପା ପଛେ ଆସେ। ହଁ, ଆସ, ନନା, ମାମୁଁ, କକା, କାକି, ମଉସା, ମାଉସୀ, ଇ ଡାକଲୁ ଯେ ମାଇଲା ଭାଇଲ, ସମସ୍ତେ। ନନା, ମାମୁଁ, କକା, କାକି, ମଉସା, ମାଉସୀ। ମଉସା, ମାଉସୀ। ମଉସା, ମାଉସୀ, କକା, କାକି, ସମସ୍ତେ ତ ଆସବେ। ଆର୍ ଗାଁ ଲୋକ ବି ଆସନ। କାଇଁ ହବ ଯେ? ଗାଁ ଲୋକ ସମସ୍ତେ ଆସ, ଦାନ ଦକ୍ଷିଣା ମାନେ କର, ନେବ। କେନ୍ ବେଟା? ମୁଇଁ ଧରିଥିମି ନ, ତୋର ମା ବାପା ପଇସା ଦେବେ, ତୋତେ ନେବେ। ତମେ କାଁ ଲାଗି? ନାଇଁ ତ ଅମୁଲ ଘର ବିହା ମୁଁ ପଛେ। ତାର ଆଇ, ମା ଘର ଆଡ଼ଟା। ତାଙ୍କର ମା ଘର ଆଡ଼ୁ ତାଙ୍କର ଆଈ 500 ଭାରତ ମୁଦ୍ରା ପ୍ରଦାନ କଲେ। ମା ମହାଲକ୍ଷ୍ମୀ ତାଙ୍କ ଗୃହରେ କୋଟିଏ ସମ୍ପତ୍ତି ପ୍ରଦାନ କରନ୍ତେ। ହରି ବୋଲ, ହରି ବୋଲ। ଏ ତାର ନନା ମାମୁଁ କାଇଁ ଗଲେ? ହଏ ଗୋ କ୍ୟାମେରା ବାଲା, ଫଟୋ ଗୁଟେ ମୋଟା ଉଠେଇ ଦେ। କାଇଁ ଲାଗସ ମାଉସୀ କେ? ହଏ ମାଉସୀ, ତମେ ଦାନ ଦକ୍ଷିଣା କର, କ୍ୟାମେରା ଦେଇ ଦିଅ ନା। ଆସ, ଆଉ କିଏ କିଏ ଅଛ? କାଇଁ ଜନେ ଥିବେ ଗୋ, କେତେ ନି କେତେ ଲୋକ ଥିବେ। ନନା ମାମୁଁ ତ କମ ସେ କମ ଦେଖେଇ ହିଅ, ଆସ। ନନା ମାମୁଁ, କକା କାକି, ମଉସା ମାଉସୀ। କୁଆଡ଼େ ଗଲେ? ହେତ୍କି ବେଲେ ହଁ, ସମସ୍ତେ ଶୁଇଛନ୍ ଗୋ। ଯେ ନନା ମାମୁଁ, ମାମୁଁ ମେଇ ତ ଆସବେ ନା ଯେନ୍ତା କରି ବି। ମାମୁଁର ଧନ ଭଞ୍ଜାକେ ଅଧିକାର କି ନାଇଁ ନା? ଫଟୋଟେ ଘିଚି ହ ଆର୍ ଯ। ଓ ମା। ମୁଇଁ ବି ମା ନା ଗୋ। ଚାଲ। Smile please. ଇଆଡ଼େ ଦେଖ, ଏଟା। ଫଟୋ ଘିଚଲେ ଏନି କର। ଓ, ଇହାଦେ ମା ବାପା ଆସ। ମା ବାପା କେତେ ଆଣିଛେ? ମା ବାପା କେତେ ଦାନ ଦଉଛ ଦିଅ। ବାପା ବି ଆସ, ବାପା ବି। 5000 ବୋଲା ହେଇଛେ ବୋଲେ ନିହାତି ତ 10,000 ତକ ଦେବେ।